ໄດ້ໄປມາຫາສູ່ຢູ່ດີ. ອັນນັ້ນເຂົາປຸກລະດົມໃຫ້ມັນ ການປຸກລະດົມນີ້ສຳຄັນໃດ໋. ເມື່ອກ່ອນຄືວ່າຊອບກັນດີແທ້ ບາດນີ້ຄືບໍ່ຊອບກັນແທ້. ການປຸກລະດົມເນາະ ລຸງເຂົ້າໃຈທັງສອງຝ່າຍນັ້ນແຫຼະເດີ. ແຕ່ລຸງບໍ່ເອົາທັງ ລຸງບໍ່ແມ່ນລຸງເປັນກາງໃດ໋ ລຸງບໍ່ໄດ້ເປັນກາງໃດ໋. ຂະເໝນເມື່ອອະນາຄົດ ຖ້າພວກຂະເໝນໜຸ່ມ ພວກຂະເໝນໃໝ່ ພວກຂະເໝນປະຊາທິປະໄຕມາໃໝ່ ເປັນໃໝ່ ລຸງກໍໄປນຳໄດ້. ຄົນໄທຖ້າເປັນປະຊາທິປະໄຕມາເນີ້ຍ ລຸງກໍໄປນຳໄດ້. ຄົນລາວໃໝ່ທີ່ເກີດມາຕ້ອງການປະຊາທິປະໄຕ ລຸງກໍໄປນຳໄດ້. ນັ້ນນັກການເມືອງ ບໍ່ແມ່ນທະຫານ. ທະຫານເຈົ້າກໍເປັນນັກການເມືອງນັ້ນແຫຼະ ໂມບາຍພລັສ. ທະຫານເຈົ້າຊິໄປລົບບໍ່ມີນັກການເມືອງ ເຈົ້າກໍບໍ່ມີເງິນເດືອນ. ເຈົ້າຕ້ອງເຂົ້າໃຈ ທະຫານຊິໄປເປັນນັກການເມືອງ ທະຫານຊິໄປຫຼິ້ນການເມືອງກໍບໍ່ໄດ້. ທະຫານຈະໄປລົບຄົນດຽວ ໃຄຈະໄປເບີກເງິນເດືອນໃຫ້? ຂະໜາດມີລັດຖະບານ ເຈົ້າຊິໄປຕອບວ່າທະຫານຊິບໍ່ຟັງນັກການເມືອງ ເປັນໄປບໍ່ໄດ້ພີ່ນ້ອງ ເປັນໄປບໍ່ໄດ້ ເລື່ອງຈິງ. ອາດອຳນາດລັດຖະບານຈະອ່ອນແອຕອນນີ້ ແຕ່ຖ້າເຈົ້າບໍ່ມີລັດຖະບານ ເຈົ້າເປັນທະຫານ ເຈົ້າຊິໄປລົບຄົນດຽວ ກໍເປັນໄປບໍ່ໄດ້ອີກ. ແລະຖ້າອາເມລິກາມາ ທະຫານລາວ ທະຫານໄທຊິໄປທາງໃດລະ? ລັດຖະບານກໍບໍ່ມີ ເຈົ້າບໍ່ຟັງລັດຖະບານ ທະຫານຊິໄປຜູ້ດຽວໄດ້ບໍ່? ບໍ່ໄດ້. ມັນຕ້ອງມີລັດຖະບານ ມັນຕ້ອງມີຫົວໂຂນ. ມີບາງຄົນນີ້ປຸກປັ່ນລັດຖະບານ ທະຫານໃຫ້ຍຶດອຳນາດ ບໍ່ໃຫ້ມີລັດຖະບານ ແຮ່ງໄປກັນໃຫຍ່ນະ ແຮ່ງໄປກັນໃຫຍ່. ພະເຈົ້າແຜ່ນດິນໄທໄມ່ໄດ້ໄປຂາຍຂ້າວໃຫ້ຈີນ ແຕ່ລັດຖະບານຕົກລົງກັນກ່ຽວກັບ ກໍໄປການທູດ ກໍຂາຍຄົນໃນນາມປະເທດໄທ ກໍເໝືອນຂາຍຂ້າວຄືກັນນັ້ນແຫຼະ. ໄປ ລຸງກໍເວົ້າໄດ້ໄປເລື່ອງການທູດ ກໍຂາຍເຂົ້າໃນນາມປະເທດໄທນີ້ ໃນນາມລັດຖະບານກໍແມ່ນນຳກັນແຫຼະ ໄປພ້ອມກັນເດ້ ເຫັນບໍ່? ເພິ່ນກໍໄດ້ຂາຍ ເພິ່ນບໍ່ໄດ້ໄປຂາຍເອງດອກ ລັດຖະບານຂາຍ ແຕ່ໄປນຳເພິ່ນເດ້ ລັດຖະບານກໍໄປນຳເພິ່ນນັ້ນແຫຼະ. ອ້າວ ມາຢູ່ບ່ອນຫັ້ນແຫຼະ ກໍໄປນຳເພິ່ນ. ເພິ່ນໄປຜູກສຳພັນທະໄມຕີ ເຈົ້າເປັນນັກການຄ້າ ເຈົ້າເປັນພໍ່ຄ້າ ເຈົ້າແລ່ນນຳກົ້ນເພິ່ນ. ເພິ່ນກໍມີບາລະມີຂາຍໄດ້ ຄັນເພິ່ນບໍ່ໄປ ອັນຈ້າງເຂົາກໍບໍ່ຊື້. ເຫັນບໍ່ລະ? ມັນມີບາລະມີໃດ ພະເຈົ້າແຜ່ນດິນໃດ. ເຈົ້າຕ້ອງເຂົ້າໃຈໃດ ເຈົ້າຕ້ອງຮັບຮູ້ໃດ ບຸນຄຸນບາລະມີພະອົງໃດ. ພະອົງໄປໃສນະ ມີບາລະມີ ມີເຈົ້າມີນາຍ ນັ້ນ ໄປປະເທດໃດກໍໄດ້ ມີບາລະມີ. ຈະຕ້ອງເຂົ້າໃຈໃດ. ອັນທີ່ລັດຖະບານໄປຜູ້ດຽວບໍ່ໄດ້ຂາຍ ເຊື່ອໆໂລດ ບໍ່ໄດ້ຂາຍ ເພາະວ່າເຂົາເຊື່ອເຈົ້ານາຍພຸ້ນ ເຂົາເຊື່ອຜູ້ໃຫຍ່ພຸ້ນໃດ. ມັນມີແລກປ່ຽນເດ້ພີ່ນ້ອງ. ດັ່ງນັ້ນບາງຄົນໄປຕີລາຄາວ່າ ໂອ້ ໄທເຂົ້າຈີນແລ້ວ ຍັງບໍ່ແມ່ນ ຍັງບໍ່ແມ່ນ. ເຕົ້າ ຖ້າສະຫຼຸບ ຄືຂ້ອຍເວົ້າສະຫຼຸບມາເມື່ອກີ້ນີ້ນະ ຍັງບໍ່ແມ່ນ. ມັນເປັນການທູດ ອັນນັ້ນ ໄປການທູດ ໄປການເມືອງ ໄປການຄ້າ ມັນໄປນຳກັນເບິດ. ການເມືອງ ການຄ້າ ເສດຖະກິດ ການເມືອງ ໄປນຳກັນເບິດ. ໄມ່ກ່ຽວ ໄມ່ກ່ຽວ ເລືອກເອົາເອງ ພວກເຈົ້າເລືອກເອົາເອງ. ຊາກເດີໂກນປົດປ່ອຍ. ຊາກເດີໂກນແມ່ນອັງກິດຫຼິ້ນ ອາເມລິກາຫຼິ້ນລຸງ ບໍ່ແມ່ນຊາກເດີໂກນມາປົດປ່ອຍເອງດອກ. ເຂົາໃຫ້ເງິນ ເຂົາໃຫ້ຄຳ ເຂົາໃຫ້ທຸກຢ່າງ ເໝືອນເຂົາໃຫ້ເຊເລັນສກີນີ້ແຫຼະ. ການາດາ ຫຼວງຫຼາຍໄພມາກ. ຊາກເດີໂກນກໍເປັນໜ້າສາກຊື່ໆ ໜ້າສາກ ໂຕນມາຄົນດຽວ. ອາເມລິກາໃຫ້ ອັງກິດໃຫ້ເງິນນະ ແລ້ວມາຂໍຮອດອາເມລິກາ ຂໍຮອດອັງກິດ ຊາກເດີໂກນນັ້ນນະ. ໃຊ່ ໃນຫຼວງມີບາລະມີ ໄປທາງໃດ ເຈົ້າບໍ່ທັນໄດ້ອ້າປາກວ່າຊິຂາຍດອກ ເຂົາກໍຂໍຊື້ເພື່ອວ່າເອົາໃຈເດ້. ເຂົາຂໍຊື້ ເຂົາຂໍໃຫ້ຄວາມຮ່ວມມືທາງດ້ານເສດຖະກິດ ອັນນັ້ນເປັນການຮ່ວມມືທາງເສດຖະກິດ ບໍ່ໄດ້ຂາຍໂດຍຕົງ ແຕ່ວ່າຂ້ອຍຊື້ນ້ຳໃຈເຈົ້າ. ນີ້ ມັນເປັນເລື່ອງບາລະມີ ຄືເຮົາເວົ້ານັ້ນນະ. ໃຫ້ນາຍົກໄປຄົນດຽວນີ້ບໍ່ໄດ້ຂາຍດອກ ເສື້ອນີ້ ບໍ່ໄດ້ຂາຍ. ເນາະ ໄປຄົນດຽວບໍ່ໄດ້ຂາຍ ເຊື່ອໂລດ. ເສດຖະກິດ ການເມືອງ ການທະຫານ ມັນໄປນຳກັນ ແຕ່ບັດສຸດທ້າຍເຂົາຊິເລືອກຫຍັງເປັນອີກແນວໜຶ່ງ. ລຸງໄດ້ພູດໄປແລ້ວວ່າປະເທດໄທເລືອກທາງຈີນຄັບ. ໄມ່ ຍັງໄມ່ຊັດ. ລຸງສະຫຼຸບໄດ້ນີ້ນະ ພູດໄປ ແຕ່ພູດໄປວ່າອຽງຊື່ໆໄດ໋ ມີທ່າອຽງຄົນຈີນສະໜັບສະໜູນ ວີລະພົງ. ຟັງໃຫ້ມັນຊັດ ຖ້າແປໄມ່ໄດ້ຟັງມັນຊັດ. ຄົນຈີນໃນປະເທດໄທອຽງຈີນ ແຕ່ໄມ່ໃຊ່ຄົນໄທທັງໝົດອຽງຈີນນະ. ຟັງດີໆ ວີລະພົງ ເຈົ້າຟັງບໍ່ເປັນ ເວລາລຸງເວົ້າເຈົ້າຟັງບໍ່ເຂົ້າໃຈ ພາສາລຸງເວົ້ານັ້ນນະ ຫຼືວ່າເຈົ້າຟັງພາສາລາວບໍ່ເຂົ້າໃຈບໍ? ຖ້າພູດໄທກໍພູດໄດ້ນະ. ວີລະພົງເຂົ້າໃຈຜິດ. ຫຼາຍຄົນຂຽນຂຶ້ນມາວ່າໄທເລືອກຈີນ ລຸງຕັດສິນໃຈວ່າຍັງບໍ່ແມ່ນ ຍັງບໍ່ແມ່ນ. ເວລາສົງຄາມມາປຶບ ປະເທດໄທອາດຈະປ່ຽນໃຈນາທີສຸດທ້າຍກໍໄດ້. ທະຫານໄທອາດຈະປ່ຽນໃຈນາທີສຸດທ້າຍກໍໄດ້. ລຸງໄດ້ພູດໄປແລ້ວວ່າປະເທດໄທເລືອກທາງຈີນຄັບ ຜົມຄົນໄທໄມ່ຊອບຄຳພູດນີ້ຄັບ. ນັ້ນແຫຼະ ເຈົ້າຟັງຄວາມລາວບໍ່ເປັນ. ເຈົ້າຟັງຄວາມລາວບໍ່ເປັນ ເຈົ້າໄປຄິດແນວນັ້ນນະ. ຢາກໃຫ້ແຕ່ໝູ່ພູດຖືກໃຈຕົວເອງ ຕົວເອງບໍ່ວິໄຈ ບໍ່ວິໄຈເລິກ ຟັງບໍ່ເປັນ ຟັງພາສາລາວບໍ່ເຂົ້າໃຈ. ຄົນຈີນໃນໄທເລືອກຈີນ ອັນນັ້ນຖືກຕ້ອງ ອັນນັ້ນ. ແລ້ວຄົນຈີນໃນໄທເປັນຄົນໄທເບິດ ແທນຄົນໄທເບິດ ອັນນັ້ນ 80 90 100 ລ້ານນີ້ບໍ? ຖາມແດ່ ຄົນຈີນໃນໄທຫັ້ນຄຸມໝົດຊັ້ນບໍ? ອັນຄົນຈີນໃນໄທເວົ້າຫຍັງກໍແມ່ນເບິດຊັ້ນບໍ? ນີ້ ຄົນຂຽນເຂົາຂຽນແບບນັ້ນ ແຕ່ລຸງໄມ່ໄດ້ບອກແບບນັ້ນເດ້. ລຸງບອກໄທໃນຕອນນີ້ຍັງໄມ່ຊັດ ຈະເລືອກອະໄລກໍຍັງໄມ່ຊັດ ເຫັນບໍ່ລະ? ກໍເໝືອນດັ່ງຂະເໝນ ຄົນຂະເໝນນີ້ເຂົາເລືອກອາເມລິກາ ແຕ່ຮຸນເຊນກັບລູກນ້ອງຍັງໄມ່ຊັດເໝືອນກັນ ອັນນີ້ກໍໄດ້ເດີ. ພວກເຈົ້າຟັງລຸງເວົ້າ ພວກເຈົ້າຟັງບໍ່ເປັນ ຟັງບໍ່ເຂົ້າໃຈ ອັນນັ້ນແລ້ວ ຕີລາຄາຜິດ. ຟັງແລ້ວຢາກໃຫ້ແຕ່ໝູ່ເວົ້າຖືກໃຈ ຢາກໃຫ້ແຕ່ໝູ່ເວົ້າເຂົ້າຂ້າງໂຕເອງ. ຜົມຄົນໄທໄມ່ຊອບຄຳພູດນີ້ຄັບ. ອ້າວ ແລ້ວກໍພູດອອກມາ ລຸງກໍບອກໃຫ້ຂຽນອອກມາເດ້ ເຈົ້າເລືອກຫຍັງຊັ້ນ? ວີລະພົງເລືອກໃຄຊະ? ຄັນໄມ່ເລືອກຈີນເລືອກໃຄ? ເອົາບອກມາ. ກໍຍັງບອກໃຫ້ຂຽນເບິດທຸກຄົນນີ້ ບອກວ່າເລືອກອະໄລ? ເລືອກປະຊາທິປະໄຕ ເລືອກເສລີນິຍົມ ເລືອກຄວາມຍຸຕິທຳ ເລືອກໄມ່ລຸກລານຄົນອື່ນ ໃຊ່ໄໝ? ແມ່ນບໍ່? ອ້າວ ຂຽນຕອບເບິ່ງດູ ວີລະພົງ ເຈົ້າເປັນຜູ້ຄັດຄ້ານວ່າລຸງນີ້ພູດວ່າໄທເລືອກຈີນນະ. ຍັງໄມ່ໃຊ່ນະ ແຄ່ຂາຍເຂົ້າເສີຍໆນີ້ ຍັງໄມ່ເລືອກນະ. ອັນນັ້ນພໍ່ຄ້າ ອັນນັ້ນພໍ່ຄ້າໄປຂາຍເຂົ້າ. ເອົ້າ ນາຍົກເຂົາຂາຍເຂົ້າ ລັດຖະມົນຕີການຄ້າເຂົາຂາຍເຂົ້າ. ເອົ້າ ຂ້ອຍບອກເດ້ ບໍ່ໄດ້ໝາຍຄວາມວ່າເຂົາເລືອກຈີນເດ້ ເຂົາເປັນພໍ່ຄ້າ ເຂົາໄປຂາຍທີ່ເຂົາຢາກຂາຍ ເຂົ້າເຂົາຄ້າງສະຕັອກເຍີະ ຫຼືເຂົ້າເຂົາມີເຍີະ. ແທງກັກມາແມ້ ແທງມາ ແທງກັກ. ຖາມໃຫ້ຄຳຕອບ ພວກເຈົ້າຍັງຕອບບໍ່ໄດ້ ພວກເຈົ້າເອງຍັງບໍ່ຮູ້ວ່າເລືອກຄືໃດ. ເກືອບຈະກິນເວລາໄປເຍີະໃນຕອນນີ້. ເອົາຄຳຕອບໃຫ້ມັນໄດ້ ພວກເຈົ້າເລືອກອີ່ຫຍັງ? ໃຊ່ ມີລັບລົມຄົມໃນແນ່ນອນ ມີໃຫ້ພວກເຈົ້າຕີລາຄາເອງ. ໃຫ້ໄດ້ຄິດ ໃຫ້ໄດ້ໃຊ້ສະໝອງ ປຽບເປີຍໃຫ້ຮູ້ ຖ້າເກີດສົງຄາມມາ ເຈົ້າຈະເລືອກຈີນໂດຍຕົງ ຄືເລືອກຄວາມຕາຍ. ເຫັນໄໝ? ຖ້າເລືອກເອົາການເມືອງຈີນ ໜຶ່ງ ເຂົາເປັນຄອມມິວນິດ. ຈີນເຂົາເປັນຄອມມູນິດ, ສອງມາເຂົາເປັນຜະເດັດການ, ສາມມາເຂົາເປັນການເມືອງເຫັນແກ່ໂຕ. ເຂົາເຍີະແນ່ນອນ, ແຕ່ເຈົ້າຈະເລືອກເປັນແບບເຂົາໄໝລະ? ຂ້ອຍຄິດວ່າບໍ່ແມ່ນ, ຄົນໄທກໍບໍ່ເລືອກ. ແຕ່ທຳໄມໄປເມືອງຈີນລະ? ເຂົາກໍໄປຜູກສຳພັນທາງການທູດ, ມັນເຄັ່ງຕຶງມາກ, ມັນຮຸນແຮງມາກ, ເຂົາກໍໄປຊອບພາວເວີ. ຜູ້ໃຫຍ່ໄປ ເຂົາໄປຊອບພາວເວີ. ບໍ່ແມ່ນບໍ? ລຸງສະຫຼຸບແລ້ວໄດ໋ບາດນີ້ໄດ໋. ຜູ້ໃຫຍ່ໄປ ເຂົາໄປຊອບພາວເວີ ໄປຜູກສຳພັນທະໄມຕີດ້ານການທູດໃຫ້ມັນດີ ໃຫ້ມັນໄມ່ເປັນປໍລະປັກ. ຜູ້ໃດຊິບໍ່ຢາກເປັນໂຕເອງເນາະ, ແຕ່ມັນເປັນບໍ່ໄດ້, ເຮົາເປັນປະເທດນ້ອຍ, ມັນເປັນປະເທດນ້ອຍ. ລາງຄົນກໍຊິຕີລາຄາວ່າ ເອົ້າ ໄປແຕ່ຈີນ ຄືບໍ່ໄປອາເມລິກາ ພັດຊິວ່າໄດ້ຫັ້ນນະ. ເຂົາກໍຊິຕີລາຄາແບບນັ້ນລາງຄົນ, ແຕ່ຜົມໄມ່ຮູ້ນະ, ພວກເຈົ້າກໍໃຊ້ສະໝອງເອງ. ຖ້າອາເມລິກາມານີ້ ເຂົາຊິໄປທາງໃດ ເຂົາຊິເອົາແບບໃດ ເປັນອີກເລື່ອງໜຶ່ງ. ທາງລັບເຈົ້າຊິຮູ້ຈັກບໍ່? ເຂົາເວົ້າກັນ, ເຂົາເວົ້າກັນທາງລັບພຸ້ນນະ ການເມືອງນະ. ໜ້າສາກເປັນອີກແບບໜຶ່ງ, ຫຼັງສາກເປັນອີກແບບໜຶ່ງ. ການເມືອງ ນີ້ຄືການເມືອງນະຄັບ. ໃນການເມືອງ ເວລາຜົນປະໂຫຍດມັນມາ ໄມ່ມີມິດແທ້ ແລະ ສັດຕູຖາວອນ. ການເມືອງ ມື້ນີ້ໃຫ້ຄຳຕອບສະເຫຼີຍແລ້ວ. ໃນການເມືອງຈິງໆ ໄມ່ມີມິດແທ້ ແລະ ສັດຕູຖາວອນ. ຜົນປະໂຫຍດລົງໂຕທີ່ໄຫນກໍໄປທີ່ນັ້ນ. ຈົບ. ບາຍບາຍ ລາຕີສະຫວັດ. ໄປແປເອົາເດີ, ບໍ່ແມ່ນລຸງພ້ອມຈີນ, ບໍ່ແມ່ນລຸງພ້ອມໄທ, ບໍ່ແມ່ນລຸງພ້ອມອາເມລິກາ, ບາດນີ້ພ້ອມເສລີພາບ ແລະ ປະຊາທິປະໄຕ. ຈົບ. ພ້ອມຄວາມຖືກຕ້ອງເທົ່ານັ້ນ. ຕ້ອງທວນສອງລຸ້ນ ລຸ້ນມະຫາອຳນາດຄະ ເຮົາເຖິງຈະຢູ່ລອດ. ປະເທດເລັກໆຢ່າງເຮົາ ໄດ້ເລືອກຢູ່ດີ. ສອງສົມໜຶ່ງ ໄດ້ເລືອກຢູ່ດີ, ຮອດເວລາໄດ້ເລືອກຢູ່ດີ. ການເມືອງໄມ່ມີສັດຕູແທ້ ແລະ ມິດຖາວອນນັ້ນແຫຼະ, ມີແຕ່ຜົນປະໂຫຍດ. ໃຊ່ຄັບ. ແລ້ວເລືອກໃຫ້ມັນຖືກເດີລູກຫຼານເດີ, ໃຫ້ລູກຫຼານເລືອກມັນຖືກ. ຄົນອີສານ ແລະ ຄົນໄທສ່ວນມາກເລືອກປະເທດຝ່າຍປະຊາທິປະໄຕຄັບ. ຜົມຮູ້ຄັບ, ລຸງຮູ້. ຂອບຄຸນມາກຄັບ ທີ່ຮັບຟັງເຮົາ. ຢ່າຟ້າວຕັດສິນໃຈແມ້. ອັນນັ້ນນະ ອີ່ຫຍັງ ວີລະພົງ ຟັງໃຫ້ມັນຄັກ, ຟັງການເວົ້າການເມືອງ, ຟັງອ່ານເລິກໆ. ລຸງສອນໃຫ້ຮູ້ຈັກຄວາມເປັນຈິງ. ປະເທດລາວ ປະເທດເປັນກາງ 62 ເຫດໃດຈຶ່ງຕົກເປັນຄອມມູນິດ? ອັນນີ້ກໍໜ້າຄິດນະລຸງ, ໜ້າຄິດ. ຄົນຢາກເປັນກາງກາຍມາເປັນຄອມມູນິດ, ກໍເພາະຄອມມູນິດເຂົາຍຶດອຳນາດ, ກໍເພາະວ່າຄອມມູນິດເຂົາແຜ່ຜາຍຂະຫຍາຍອຳນາດ, ຄວາມເປັນກາງກໍເລີຍຫາຍໄປລຸງ. ປະເທດທີ່ກຳລັງວາງໂຕແບບນັ້ນ ກໍກຳລັງຈະເປັນຢູ່ນີ້ໄງ. ຂອບຄຸນມາກຄັບ, ລາຕີສະຫວັດນະຄັບ. ໃຊ້ສະຕິປັນຍາ, ໃຊ້ສະມາທິ, ໃຊ້ວຸດທິພາວະທາງການເມືອງທີ່ຮັບຟັງຮັບຊົມ. ຂອບພະຄຸນມາກໆນະຄັບ. ຢ່າຟ້າວຕັດສິນໃຈວ່າໃຄເປັນນີ້ ໃຄເປັນນັ້ນ, ໃຄພູດຖືກ ໃຄພູດຜິດ, ຢ່າຟ້າວຄິດນະຄັບ. ເຂົ້າໃຈຫຼາຍເຕີບແລ້ວແມ່ນບໍ່ບາດນີ້? ເອົາໄປຄິດເອງເດີ. ບາຍບາຍ, Bon appétit, good night, see you tomorrow, thank you, merci beaucoup. ຂອບພະຄຸນມາກໆນະຄັບ. ລາຕີສະຫວັດທຸກຄົນນະຄັບ. ດ້ວຍຄວາມເຄົາລົບທຸກທ່ານ. ຄວາມຄິດຄວາມເຫັນເປັນເສລີພາບໃນຄວາມຄິດ, ແຕ່ຈະເອົາອະໄລ ຈະທຳອະໄລ ຄິດເອງ ທຳເອງນະຄັບ. ຮັບຜິດຊອບເອງນະຄັບ. ບາຍບາຍ.